າຍ ໂຄດສະບາຍເລີຍທຸກຄົນ. ແລະມາເມືອງໄທ ເຮົາໄດ້ເຫັນຫຼາຍໆບ່ອນ ເຮົາໄດ້ຍ່າງໄປ ເຮົາກໍມ່ວນຫັ້ນນະທຸກຄົນ. ທາງດ້ານບົນນັ້ນຄືຊິຄັກດີ ງາມຫຼູຫຼາຂະໜາດທຸກຄົນ ລັກຊູຣີຂະໜາດ. ສະບາຍດີ ແລະ ສະຫວັດດີກັນເບິດສູ່ຜູ້ສູ່ຄົນ. ຕອນນີ້ເຮົາຢູ່ທີ່ສະຖານີໝໍຊິດເນາະ. ມື້ນີ້ກະເດີນທາງມາທາງນີ້ທຸກຄົນ ຊິມາທ່ຽວທາງນີ້ມື້ນີ້. ໂອ້ຍ ມາເທື່ອນີ້ຮູ້ສຶກວ່າໄປບ່ອນໃດກໍຮູ້ສຶກມ່ວນ ແລ້ວກໍຕື່ນເຕັ້ນເລີຍ ເປັນແບບຄືບໍ່ເຄີຍມາກຸງເທບເລີຍນະ ມັນເປັນຄວາມຮູ້ສຶກ ເນື່ອງຈາກວ່າເຮົາບໍ່ໄດ້ມາດົນນະ. ກຳລັງຮູ້ເນາະວ່າສະຖານີໝໍຊິດນີ້ໃກ້ກັບສະຖານີກາງບາງຊື່ ຫຼືວ່າສະຖານີກຸງເທບອະພິວັດທຸກຄົນ ທາງໜ້າເຮົາເນາະ. ແນມໄປທາງໜ້າເຮົາໃກ້ໆ ຊິເຫັນຕຶກ SCG ຫຍັງ. ທາງໜ້າເຮົານີ້ກໍໜ້າຈະແມ່ນສວນຈະຕຸຈັກ ສວນສາທາລະນະອີກບ່ອນໜຶ່ງເນາະ ທີ່ວ່າໃຫຍ່. ບ່ອນນີ້ກໍວິວງາມເນາະ. ຕອນນີ້ເຮົາກໍລົງຢູ່ທີ່ສະຖານີໝໍຊິດ. ມື້ນີ້ກໍມີແຜນວ່າຊິຍ່າງໄປຫຼິ້ນແຖວຕຶກອັນນີ້ນະທຸກຄົນ ຕຶກ BTS ເນາະ. ມາແຕ່ລະເທື່ອເຫັນຕອນເຂົາເຈົ້າກຳລັງສ້າງ ຄືວ່າຮູບແບບງາມເວີຍ ກໍເລີຍຢາກມາ. ປ່ຽນແປງພັດທະນາໄວຂະໜາດກຸງເທບເນາະ ຫຼາຍໆບ່ອນ ຫຼາຍໆທີ່. ດຽວເຮົາຈັ່ງຊິລົງຍ່າງໄປເນາະ. ຮູ້ສຶກວ່າມັນມີອຸໂມງທາງໄປດອກ. ດຽວເຮົາຊິລົງໄປເນາະ. ໂອ້ ປ້າຍລົດເມ ບ່ອນໜ້າສວນຈະຕຸຈັກ ປ້າຍງາມເນາະ. ເຂົາເຈົ້າອອກແບບງາມໄວ້ບ່ອນ. ໂອ້ຍ ເປັນຕາມ່ວນເວີຍ ໄປບ່ອນໃດກະຊ່ວງຍາມຝົນນີ້ ອຸດົມສົມບູນ. ດຽວຍ່າງໄປເບິ່ງອັນນັ້ນທຸກຄົນ ແຖວສວນ ແຖວອັນນັ້ນເນາະ. ໄປທາງນີ້ທຸກຄົນ ມັນຕ້ອງໄດ້ຍ່າງໄປຂຶ້ນອຸໂມງຕົວນັ້ນບໍ? ຕ້ອງໄດ້ຍ່າງລົງໄປຂຶ້ນອຸໂມງທີ່ຍ່າງຕໍ່ໄປ. ໂອ້ ບ່ອນນີ້ເປັນບັນໄດເລື່ອນທາງລົງ. ໂອ້ ມັນມີອຸໂມງໄປທາງນີ້ທຸກຄົນ ໄປຊື່ເລີຍເນາະ ອອກຈາກສະຖານີ. ດຽວຍ່າງໄປເບິ່ງນຳກັນ. ນີ້ ໂອ້ ເປັນຮ້ານຄ້າເລີຍຢູ່ບ່ອນນີ້ ໃຫຍ່ເນາະ. ປານຫ້າງຂະໜາດນ້ອຍເນາະ ຢູ່ນີ້ກະ. ທາງໜ້າ ທາງຂ້າງນີ້ເຂົາເຈົ້າສ້າງຫຍັງວະ ຄືໃຫຍ່ແທ້. ໂອ້ ຄືເສົາໃຫຍ່ແທ້ ເຂົາເຈົ້າສ້າງຫຍັງວະ. ລົດຈອດນີ້ຫຼາຍອີ່ຫຼີເວີຍ ມັນເປັນພັນຄັນຢູ່ບໍ່? ໂອ້ ບ່ອນນີ້ເຮົາສາມາດລົງໄປ MRT ໄດ້. ດຽວຍ່າງໄປເບິ່ງທຸກຄົນ ໄປທາງອຸໂມງ. ເຂົາເຈົ້າເຮັດສະກາຍວອກຍ່າງໄປເນາະ. ບ່ອນນີ້ເຂົາເຮັດໃໝ່ຕິນີ້. ໂອ້ ຄັກ. ຢູ່ນີ້ມີວິທະຍາໄລບໍ່? ມີສາວນັກສຶກສາ. ດຽວຍ່າງເຂົ້າໄປເບິ່ງແຖວຕຶກ VTS ເນາະ. ແຕ່ມື້ນີ້ເສຍດາຍຝົນຕົກ ຖ້າເຮົາຊິໄປນັ່ງຫຼິ້ນແຖວສວນ ມັນຊິເປັນບໍ່ເນາະ? ຖ້າເບິ່ງກັນ. ກະດົນໆໄດ້ມາເທື່ອໜຶ່ງທຸກຄົນ ດ້ວຍເວລາ ແລະ ໂອກາດ ແລ້ວກະເງິນໃນຖົງ ຫາໂອກາດໂຮມເງິນ ພໍໂຮມເງິນໄດ້ແລ້ວກະມາທ່ຽວກຸງເທບເນາະ ກະມີໂອກາດແດ່ ຢາກມາຕະຫຼອດຢູ່ ແຕ່ວ່າດ້ວຍໂອກາດ ເກັບເງິນອີກເທື່ອໜ້າເນາະ ໄດ້ມາກຸງເທບອີກ ພາທຸກຄົນເບິ່ງຫຼາຍໆບ່ອນ. ອໍ ບ່ອນນີ້ມີທາງຍ່າງ. ໂອ້ ເຂົາເຈົ້າເຮັດສະກາຍວອກມັນຍາວຫຼາຍ ເຂົາເຈົ້າຈົນເຮັດທາງຍ່າງແບບທາງເລື່ອນເນາະ ທາງໄປຫຼືທາງກັບວະ ເຂົາເຈົ້າໃຊ້ຢູ່. ໂອ້ ຂາໄປເນາະ. ໂອ້ ສະບາຍ ໂຄດສະບາຍເລີຍທຸກຄົນ ແລະ ມາເມືອງໄທ ເຮົາໄດ້ເຫັນຫຼາຍໆບ່ອນ ເຮົາໄດ້ຍ່າງໄປ ເຮົາກໍມ່ວນຫັ້ນນະທຸກຄົນ. ຍ່າງເບິ່ງບ່ອນຫັ້ນບ່ອນນີ້ ມັນກໍມ່ວນລະ ບໍ່ຈຳເປັນຕ້ອງໄປກິນຂອງເບິດເງິນຫຼາຍຫຼູຫຼາ. ເຮົາໄດ້ເລາະໄປແຕ່ລະບ່ອນນີ້ ເຫັນສິ່ງແປກໃໝ່ທີ່ເຮົາບໍ່ເຄີຍເຫັນນີ້ ມັນກະເປັນການທ່ອງທ່ຽວໜຶ່ງລະ. ກະຍັງມີຫຼາຍບ່ອນເນາະ ທີ່ບ່າວແມນໄຊຢາກໄປໃຫ້ມັນທົ່ວໃນກຸງເທບ ແຕ່ວ່າກໍຍັງບໍ່ທັນມີເວລາທຸກຄົນ ດ້ວຍເງື່ອນໄຂຫຼາຍໆຢ່າງ. ຖ້າອີກບໍ່ດົນເນາະ ຖ້າມີເງື່ອນໄຂ ເຮົາກໍຊິພະຍາຍາມໃຫ້ໄດ້ມາ ແລ້ວກໍເລາະໄປຫຼາຍໆບ່ອນ. ຕອນນີ້ກໍເລາະປະມານນີ້ກ່ອນທຸກຄົນ. ໂອ້ ໂຄດໄກໂຄດຍາວເລີຍ ທາງຍ່າງສະກາຍວອກນີ້. ເຂົາເຈົ້າສ້າງໃຫຍ່ຍິ່ງອະລັງການແບບນີ້ເນາະທຸກຄົນ ຄືບໍ່ໄດ້ເອົາເງິນສ້າງນີ້ລະ ເອົາເງິນມາແຕ່ໃສເຮັດນີ້ນະ ຫຍັງກະເຮັດຄືວ່າງ່າຍໄປເບິດ. ໂອ້ ແມ່ນທາງຍ່າງໄປ ແບບນີ້ຊິບໍ່ໄດ້ຖ່າຍຮູບບໍ່? ໂອ້ ຍາວເດ້ ທາງຍ່າງມາເປັນ ດຽວເຂົ້າໄປເບິ່ງນຳກັນ. ເຮົາຊິເຫັນເຊັນທັນລາດພ້າວທຸກຄົນ ນີ້ຕັ້ງແຕ່ເຮົາຍ່າງມານີ້ກໍເປັນສວນຈະຕຸຈັກເບິດເດ້ນີ້ ກວ້າງຍາວຂະໜາດ. BTS Visionary Park. ທຸກຄົນນີ້ເນາະ ຕຶກ BTS ດຽວເຮົາເບິ່ງຈາກຈຸດນີ້ ນີ້ເດ້ ເປັນຕຶກຮອຍຕໍ່ເລີຍ. ໂອ້ ງາມຂະໜາດ. ໂອ້ ຄັກຂະໜາດ. ດຽວຍ່າງເຂົ້າໄປເບິ່ງ ເສີດເບິ່ງກ່ອນວ່າມັນສາມາດເຂົ້າໄປຫຼິ້ນຢູ່ໃສໄດ້. ໂອ້ ຕົວນີ້ເປັນທາງ BTS ໄປເຊັນທັນລາດພ້າວ ໄປພະຫົນໂຍທິນ. ໂອ້ ສວນຈະຕຸຈັກນີ້ຍາວອີ່ຫຼີທຸກຄົນ ລາດຍາວມາແຕ່ພຸ້ນ. ເຮົາຍ່າງມາແຕ່ພຸ້ນ ເຮົາຍ່າງມາແຕ່ພຸ້ນນະ ຍ່າງມາແຕ່ສະຖານີໝໍຊິດ. The Line ຕຶກຕົວນີ້ The Line ເນາະ. ອໍ ດຽວຍ່າງເຂົ້າໄປເບິ່ງນຳກັນທຸກຄົນ. ໂອ້ໂຫ ຕຶກສວຍງາມຂະໜາດ ທາງຍ່າງໄປ. ບໍ່ຮູ້ວ່າມັນເປັນສູນລາຊະການ ແລ້ວກະເປັນທັງແບບສູນການຄ້ານຳຫຼືບໍ່ເນາະ, ແຕ່ໜ້າຈະແມ່ນ ຈາກທີ່ເຮົາເຄີຍເສີດເບິ່ງ. ໂອ້ ມີຮ້ານອາຫານ ມີຫຼາຍໆຢ່າງ. ໃນຣີວິວວ່າໂຊນຊັ້ນ 5 ນີ້ມັນສາມາດເຂົ້າມາໄດ້ເນາະ, ແຕ່ວ່າຊັ້ນ 10 ມັນຕ້ອງໄດ້ແລກບັດທຸກຄົນ. ດຽວຍ່າງເຂົ້າມາເບິ່ງ. ໂອ້ ໃຫຍ່ ໃຫຍ່ຫຼູຫຼາ. ດຽວຈັ່ງລົງໄປເບິ່ງທາງໜ້າຕຶກເນາະ. ງາມຫຼູຫຼາຂະໜາດທຸກຄົນ, ລັກຊູຣີຂະໜາດ. ສາມາດເຂົ້າມານັ່ງກິນນ້ຳກິນຫຍັງໄດ້ເນາະ, ມີຄາເຟ ມີມິນິມາດ. ມາເບິ່ງນ້ຳເນາະ. ດຽວຊິພາຍ່າງໄປດ້ານນັ້ນເນາະ, ເຫັນໂຊນດ້ານຄືວ່າງາມດີ. ຕຶກນີ້ມັນມີ 36 ຊັ້ນເນາະທຸກຄົນ. ແຕ່ວ່າເຮົາບໍ່ສາມາດຂຶ້ນໄປດ້ານບົນໄດ້ ເພາະວ່າໜ້າມັນຈະເປັນແບບສູນລາຊະການເຂົາເຈົ້າແດ່ເນາະ. ຍ່າງເບິ່ງຊັ້ນທີ່ເຂົາເຈົ້າອະນຸຍາດໃຫ້ຄົນທົ່ວໄປສາມາດເຂົ້າມາໄດ້ ຄືຢູ່ ຫຼູຫຼາຈິງໆ. ເບິ່ງໂຊນ ຊັ້ນ 1 ເນາະ ບ່ອນ ໂອ້ ເປັນຊັ້ນ 1. ໂອ້ ເສົາເຂົາເຈົ້າເຮັດງາມຂະໜາດ. ເປັນເຄົາເຕີທີ່ວ່າໃຜຈະໄປຕ້ອງແລກບັດ. ດຽວເຮົາຊິລົງ. ຽວເຮົາໄປຖາມພະນັກງານກ່ອນທຸກຄົນ ວ່າຖ້າລົງໄປຊັ້ນໜຶ່ງຕ້ອງລົງໄປທາງໃດ. ແລກບັດ ເຮົາກໍເອົາພາສປອດເນາະ ເຮົາເປັນຄົນຕ່າງຊາດ ແລກບັດ ເຮົາສາມາດແຕະບັດເຂົ້າໄປແບບຄືເຂົ້າ BTS ດຽວເຮົາຊິໃສ່ບັດນີ້ແຕະເຂົ້າໄປເນາະ. ສະແກນບັດໃຊ່ໄໝ? อ๋อ ທຳຍັງໄງຄັບ? ไม่ค่ะ จะไปชั้นไหน? ໄປຊັ້ນ 10 ຄັບ. ชั้น 10 นี่ไง ครับ S กดที่ชั้ນ 10 ได้เลยค่ะ เก็บบัตรดีๆ นะ เพราะว่าตอนขาออกนี่ แต่ชั้น 10 ฝนตกนะคะ ຄັບ. เพราะว่าเราแลกบัตรมาแล้วใช่ไหม ที่ตู้อัตโนมัติ เราจิ้มมาแล้วที่เลข 10 ຄັບ. เวลาเราเข้ามาที่ตึกบัตรอะ ตรงช่องอะ มันจะเขียนว่าลิฟต์ ຄັບ. เลขอะไร ST หรืออะไรอย่างเงี้ย เราดูตรงนั้น พอเรามายืนอยู่เราก็ไม่แน่ใจ เรากดอีกทีก็ได้ว่ามันอยู่ที่ไหน ที่ 10 แล้วค่ะ ຄັບ ຂອບຄຸນມາກໆ. ค่ะ. ขอเพิ่มด้วย 2,000 ເຂົ້າມາແລ້ວທຸກຄົນ ເປັນຈຸດຊົມວິວ ງາມເລີຍ. ແຕ່ຝົນຕົກ ໂອ້ ສາມາດອອກໄປໄດ້. ໂອ້. ແຕ່ເຮົາມາຖືກຊ່ວງຝົນຕົກເນາະ. ໂອ້ໂຫ ດຽວຍ່າງໄປເບິ່ງ. ໂອ້ ທຸກຄົນ. ນີ້ເປັນວິວມຸມນີ້ເນາະ. ມຸມນີ້ບໍ່ຄັກປານໃດ ເຫັນແຕ່ຕຶກເນາະ. ອໍ ຊັ້ນ 10 ຕົວນັ້ນເນາະ ຄັກ. ດຽວເຮົາຍ່າງມາເບິ່ງຊັ້ນ. ໂອ້ ໂອ້ ເຮົາຢືນຢູ່ມຸມນີ້ ເຮົາຊິເຫັນອັນທຸກຄົນ ເພາະຝົນຕົກເນາະ ເຮົາຊິເຫັນອີກມຸມໜຶ່ງຂອງກຸງເທບ. ທີ່ເຮົາຍ່າງເຂົ້າມານີ້ເປັນສະກາຍວອກທາງໜ້າເນາະ. 36 ຊັ້ນ ຈະມີຄາເຟ້ຢູ່ນີ້. ຍ່າງໄປ. ສວນຈະຕຸຈັກ ໃຫຍ່ຂະໜາດ ໜ້າຈະກວ້າງກວ່າສວນລຸມອີກເນາະ ທີ່ເຮົາເບິ່ງ. ນີ້ຊັ້ນ 10 ເນາະ. ທາງດ້ານບົນນັ້ນຄືຊິຄັກດີ. ປະມານນີ້ທຸກຄົນ ກໍໄດ້ມາທີ່ຕຶກນີ້ເນາະ. ໂອ້ ຄັກເວີຍ. ດຽວເຮົາຊິອອກໄປຍ່າງລົງໄປເບິ່ງຊົມສວນຈະຕຸຈັກເນາະ, ຍ່າງໄປຊົມສວນສາທາລະນະດິ. ເປັນປອດຂອງກຸງເທບເລີຍເດ້ນີ້ ສວນຈະຕຸຈັກ, ສວນຈະຕຸຈັກກັບສວນລຸມ, ສວນເບັນຈະກິດຕິນີ້. ໂອ້ ຄັກໆ. ປະມານນີ້ທຸກຄົນ, ດຽວເຮົາຊິອອກໄປເຄົາເຕີທຸກຄົນ. ຫຼູຫຼາ ການັ່ງ. ມີຫຼາຍຢ່າງໃຫ້ຫຼິ້ນ ໃຫ້ທຳງານໄດ້. ເປັນອາຄານເນາະ ຊັ້ນໜຶ່ງ ທີ່ຕິດກັບຖະໜົນ. ຂອງຕຶກ.